ܫܠܡܐ ܠܘܟܘܢ ܡܝܩܪ̈ܐ ܡܘܚܒ̈ܐ ܐܬܘܪ̈ܝܐ. ܐܕܝܘܡ ܐܚܢܢ ܠܐܟܐ ܓܘ ܐܬܪܐ ܕܥܝܪܩ، ܓܘ ܕܗܘܟ، ܓܘ ܥܘܡܪܐ ܡܪ ܢܪܣܝ، ܫܗܪܐ ܕܡܪ ܚܢܢ ܝܠܗ، ܬܦܝܩ ܠܢ ܒܚܕ ܐܬܘܪܝܐ ܪܒܐ ܐܘܡܬܢܝܐ ܡܗܘܡܢܐ، ܪܒܝ ܦܪܝܕ ܝܥܩܘܒ، ܘܪܒܐ ܚܕܝ ܠܢ، ܐܝܬܠܗ ܪܒܐ ܚܒܪ̈ܢܐ ܘܡܢܬܐ ܥܒܕ ܠܝ ܩܬܘ، ܛܥܢܢ ܡܢܬܐ ܝܘܚ ܩܐ ܗܓܝܢܐ ܐܬܘܪܝܐ، ܬܢܝ ܗܘܐ ܚܕܟܡܐ ܚܒܪ̈ܢܐ ܒܙ ܡܕܪܫܝܬܐ، ܒܙ ܐܬܘܪ̈ܝܐ ܕܠܐܟܐ، ܒܙ ܝܠܘܦ̈ܐ. ܦܩܕܘܢ. ܒܣܝܡܐ ܪܒܐ ܩܡ ܝܩܪܘܬܘܟ ܗܓܝܢܐ ܐܬܘܪܝܐ. ܗܠܒܬ ܐܢܐ ܝܘܢ ܦܪܝܕ ܝܥܩܘܒ، ܝܘܢ inspector ܕܠܫܢܐ ܣܘܪܝܐ ܐܬܘܪܝܐ ܓܘ ܡܕܪܫܝܬܐ ܕܕܗܘܟ ܓܘܢܐܝܬ. ܠܐܟܐ ܓܘ ܕܗܘܟ، ܝܥܢܝ ܐܡܪܚ ܓܘ ܓܪܒܝܐ ܕܐܬܪܐ، ܡܢ ܫܢܬܐ 1992 ܫܘܪܝܐ ܝܘܚ ܡܩܪܘܝܐ ܠܫܢܐ ܕܝܡܐ، ܟܕ ܡܫܘܪܝܐ ܝܘܚ ܡܢ ܣܕܪܐ ܕ1 ܗܠ ܡܛܝܐ ܝܘܚ ܣܕܪܐ ܕ12. ܗܠܒܬ ܟܠܝܗܝ ܟܬܒܢ̈ܐ ܡܢ mathematical ܘphysics ܘgeography ܘܬܫܥܝܬܐ، ܟܠܝܗܝ ܝܠܗ ܒܠܫܢܐ ܕܓܢܢ، ܟܠܝܗܝ ܦܝܫܐ ܬܘܪܓܡܐ ܡܢ ܕܐܢܝ ܟܬܒܢ̈ܐ ܦܝܫܝ ܡܘܩܪܝܐ ܓܘ ܡܕܪܫܝܬܐ ܕܚܘܟܡܐ ܪܘܫܡܝܐ. ܡܥܢܝܐ ܩܕ ܡܕܪܫܝܬܢ ܝܠܗ ܪܘܫܡܝܐ، ܩܐ ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕܐܘܡܬܢ، ܒܬܪ ܐܡܪܚ ܢܦܠܬܐ ܕܡܠܟܘܬܐ ܕܐܬܘܪ، ܝܢ ܒܬܪ ܡܠܟܘܬܐ ܕܐܣܪܘܢܝܐ، ܩܐ ܓܗܐ ܩܕܡܝܬܐ ܡܩܪܘܝܐ ܝܘܚ ܟܠܝܗܝ ܡܠܘܐ̈ܐ، ܝܢ ܟܠܝܗܝ ܟܬܒܢ̈ܐ ܒܠܫܢܐ ܕܓܢܢ، ܠܫܢܐ ܐܬܘܪܝܐ. ܐܝܐ ܫܢܬܐ ܕܥܒܪܐ ܝܗܘܐ ܫܢܬܐ ܕ7 ܩܕ ܝܠ̈ܐ ܕܝܢ ܦܠܝܛ ܠܗܘܢ ܡܢ ܒܝܬ ܨܘܒܐ ܘܡܢ ܒܝܬ ܕܪܫܐ ܘܫܩܠ ܠܗܘܢ ܩܪܛܝܣܐ ܣܗܕܘܝܬ̈ܐ ܓܘܪ̈ܐ ܓܘ engineer، ܓܘ صيدلة، ܓܘ ܦܪ̈ܝܫܐ ܕܓܓܠ̈ܐ ܕܚܝܘܬܐ. ܓܘ ܗܘܦܪܟܝܐ ܕܕܗܘܟ ܐܝܬܠܢ ܩܘܪܒܐ 32 ܡܕܪܫܝܬ̈ܐ، ܝܠܗ ܬܠܬܐ ܦܨܠ̈ܐ ܕܡܕܪܫܝܬ̈ܐ، ܝܠܗ ܫܪܘܝܐ، ܝܥܢܝ primary ܡܢ 1 ܗܠ 6، ܘܐܝܬܠܢ ܐܘ ܐܚܪܢܐ ܐܡܪܝ ܠܗ ܐܣܝܐ ܡܢ 1 ܗܠ 9، ܘܐܝܬܠܢ high school، ܐܝܬܠܢ ܐܫܬܐ high school ܓܘ ܟܠܗ ܕܗܘܟ. ܐܝܬܠܢ ܩܘܪܒܐ 3000، ܒܠܟܐ ܙܘܕܐ، ܚܕ ܓܗܐ ܐܣܩܝ، ܚܕ ܓܗܐ ܨܠܝ ܠܦܘܬ ܫܢ̈ܐ، ܙܘܕܐ ܡܢ 3000 ܝܠܘܦ̈ܐ ܒܩܪܝܐ ܝܢܐ ܒܕܐܗܐ ܠܫܢܐ. ܗܠܒܬ ܐܝܬ ܗܘܐ ܥܣܩܘܝܬ̈ܐ ܒܫܘܪܝܐ، ܥܣܩܘܝܬ̈ܐ ܝܗܘܘ ܪܒܐ ܓܘܪ̈ܐ ܡܢ ܓܒܐ ܕܡܛܝܒܬܐ ܕܟܕܝܪ̈ܐ، ܐܝܬ ܗܘܐ ܠܢ ܚܕ ܩܛܪܐ ܪܒܐ ܓܘܪܐ، ܐܝܢܐ ܐܕܝܘܡ ܝܘܡܐ ܐܡܪܚ ܩܕ ܟܠܗ ܐܢܝ ܥܣܩܘܝܬ̈ܐ، ܟܠܗ ܐܢܝ ܩܛܪ̈ܐ، ܟܠܗ ܐܢܝ ܦܪܘܒܠܡܐ ܩܡ ܡܨܐ ܠܢ ܩܕ ܦܝܕܚ ܠܗܘܢ. ܐܕܝܘܡ ܡܕܪܫܝܬܢ ܝܠܗ ܢܦܝܠܐ ܠܐܘܪܚܐ ܕܩܪܝܬܐ ܘܡܗܕܝܢܘܬܐ. ܗܠܒܬ ܐܕܝܘܡ ܚܙܐ ܠܘܟ ܓܘ ܕܐܗܐ ܥܕܬܐ ܕܡܪ ܢܪܣܝ، ܐܢܝ ܫܡܫ̈ܐ، ܐܢܝ ܝܠܘܦ̈ܐ ܥܠܝܡ̈ܐ ܕܝܗܘܘ ܒܩܪܝܐ، ܡܨܬ ܐܡܪܬ 95 ܓܘ 100 ܝܠܗ ܩܪܝܐ ܠܫܢܐ ܓܘ ܡܕܪܫܝܬܐ، ܝܠܗ ܩܪܝܐ ܡܪܕܘܬܐ ܬܘܕܝܬܐ ܓܘ ܡܕܪܫܝܬܐ. ܗܠܒܬ ܗܪ ܝܠܗ ܚܕ ܡܠܬ، ܝܠܗ ܚܕ ܐܘܡܬܐ، ܝܠܗ ܚܕ ܥܕܬܐ، ܝܘܚ ܣܢܕܢ̈ܐ ܩܐ ܚܕܕܐ، ܠܝܬܠܢ ܗܝܟ ܦܘܪܫܘܢܝܐ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ ܩܕ ܐܡܪܚ ܐܕܝܘܡ ܐܚܢܢ ܝܘܚ ܡܩܪܘܝܐ، ܝܘܚ ܪܚܩܐ ܡܢ ܐܘܡܬܢ، ܝܘܚ ܩܘܪܒܐ ܡܢ ܐܘܡܬܢ، ܝܘܚ ܩܘܪܒܐ ܡܢ ܗܝܡܢܘܬܢ. ܒܢܘܢ̈ܐ ܕܐܘܡܬܐ ܝܠܗ، ܒܢܘܢ̈ܐ ܕܥܕܬܐ، ܟܠܢ ܡܘܕܠ ܒܚܝܠܐ ܕܡܪܝܐ ܒܬ ܡܛܚ ܠܕܗܘ ܢܝܫܐ ܥܠܝܐ. ܗܠܒܬ ܐܚܢܢ ܓܘܪܒܐ ܩܕ ܟܠܗ ܐܬܪ̈ܘܬܐ ܕܬܒܝܠ، ܐܝܟܐ ܕܐܝܬ ܒܢܝ̈ ܐܘܡܬܐ ܕܝܢ ܒܚܝܐ، ܓܘܪܒܐ ܝܘܚ ܩܕ ܫܕܪܚ ܠܗܘܢ ܐܢܝ ܟܬܒܢ̈ܐ ܩܕ ܫܩܠܝ ܝܘܬܪܢܐ، ܐܝ ܚܕ ܐܝ ܕܬܪܝ، ܩܕ ܐܘܦ ܩܐ ܕܝܢ ܡܡܛܝ ܝܘܬܪܢܐ، ܐܢ ܐܝܬ ܚܕܟܡܐ ܡܥܝܪܢܘܝܬ̈ܐ، ܚܕܟܡܐ ܡܢܕܝܢ̈ܐ ܓܘ ܕܐܢܝ ܟܬܒܢ̈ܐ ܩܕ ܒܘܫ ܙܘܕܐ ܐܙܠܚ ܠܩܕܡܐ ܘܗܘܚ ܡܢܬܝܢ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܡܚܕܝܢܬܐ ܝܠܗ، ܐܚܢܢ ܒܠܒܐ ܨܦܝܐ ܒܚܠܚ ܩܕ ܐܚܢܢ ܪܚܩܐ ܝܘܚ ܡܢܘܟܘܢ، ܠܐ ܝܘܚ ܒܚܙܝܐ ܫܘܠܐ، ܠܐ ܝܘܚ ܒܛܡܝܐ ܐܢ ܡܝܐ، ܠܐ ܝܘܚ ܒܫܒܝܕܪܐ. ܣܒܒ ܐܢܐ ܚܘܒ ܚܕܟܐ ܬܢܝܢܐ ܐܝܕܢ ܒܐܬܝܐ ܝܘܚ ܗܘܐ ܠܐܟܐ، ܐܡܪܢ ܗܘܐ ܩܐ ܝܠ̈ܐ ܓܘܢܩ̈ܐ ܕܝܢ، ܡܘ ܡܝܢܘܟܘܢ ܡܢ ܐܬܪܐ؟ ܐܡܪܐ ܐܚܟܝ ܚܕ ܡܝܐ ܫܬܝܬܢ ܘܚܕ ܛܢܓܐ ܥܦܪܐ ܡܝܬܢ ܡܢ ܐܬܪܐ. ܘܒܕܐܗܐ ܩܝܕܐ ܩܕ ܐܚܢܢ ܚܕܟܐ ܒܝܠܦܐ ܝܬܘܢ ܠܫܢܐ ܐܝܬܠܘܟ ܡܕܪܫܝܐ، ܩܐ ܕܝܢ ܚܕ ܡܢܕܝ ܒܨܦܝܘܬܐ ܒܚܠܢܬܐ ܝܠܗ. ܐܚܢܢ ܓܘ ܚܠܡܢ ܛܘܝܐ ܗܘܐ ܠܢ ܡܕܪܫܝܬܐ ܓܢܢ، ܐܚܟܝ ܡܩܪܘܝܐ ܝܘܚ ܢܝܚܐ ܓܘ ܥܘܡܪܐ، ܓܘ ܫܘܬܦܘܬܐ ܠܫܢܐ، ܐܚܟܝ ܝܕܥܝ ܐܠܦ ܬܘ، ܐܠܦ ܒܝܬ ܝܕܥܝ، ܐܚܟܝ ܩܪܝ ܟܬܒܝ، ܒܠܟܐ ܕܥܘܡܪ̈ܢܐ ܩܕ ܐܕܝ ܒܢܝܚ ܓܘ ܪܘܣܝܐ ܠܐ ܦܝܫܝ ܣܦܝܩܐ، ܝܠ̈ܐ ܕܝܢ ܝܕܥܝ ܠܗ. ܐܝܢܐ ܗܘܐ ܠܢ ܚܫܬܐ ܐܬܝܬܐ، ܡܨܚ ܫܕܪܚ ܠܐܟܐ ܪ̈ܒܝܐ ܝܠܝܦܝ، ܐܝܬܠܢ ܚܕ ܬܚܡܢܬܐ ܐܚܪܬܐ، ܟܝܕܚ ܚܕ ܬܪܝ ܪ̈ܒܝܐ ܐܬܝܢܝ ܩܐ ܩܝܛܐ ܒܚܝܪ ܚܕ ܬܪܝ ܬܡܐ ܡܠܦܝ ܗܕܪܝ ܪ̈ܒܝܐ ܩܐ ܪܘܣܝܐ ܘܕܥܪܝ، ܪܒܐ ܡܚܕܝܢܬܐ ܗܘܝܐ. ܗܘܐ ܠܢ ܚܕ ܐܘܪܚܐ ܕܚܫܬܐ ܐܬܝܬܐ ܝܣܘܪܐ ܡܢ ܐܬܪܐ ܕܐܒܗ̈ܬܢ. ܒܚܝܠܐ ܕܡܪܝܐ ܐܚܢܢ ܩܕ ܡܢ ܡܘܕܟܪܝ ܡܢ 92 ܫܘܪܝܐ ܝܘܚ ܗܠ ܐܕܝܘܡ ܩܕ ܟܠ ܩܝܛܐ ܗܪ ܩܐ ܕܐܢܝ ܪ̈ܒܝܢܐ، ܐܝܬܠܢ ܪܒܐ ܪ̈ܒܝܢܐ ܐܬܝ ܡܢ ܗܘܦܪܟܝܐ ܕܐܬܪܐ، ܡܢ ܒܓܕܕ، ܡܢ ܢܝܢܘܐ، ܡܢ ܟܪܟܘܟ، ܐܢܝ ܩܪܝ ܡܕܪ̈ܫܝܬܐ ܒܠܫܢܐ ܥܪܒܝܐ، ܠܐ ܝܕܥܝ ܠܫܢܐ ܕܓܢܗ، ܐܝܢܐ ܟܠ ܩܝܛܐ ܟܐ ܡܥܒܪܚ ܠܗ ܓܘ ܕܘܪ̈ܝܬܐ ܠܐܟܐ، ܥܒܕܚ ܕܘܪ̈ܝܬܐ، ܘܐܝ ܝܗܘܐ ܚܕ ܚܝܠܐ ܝܗܒܠܗ ܩܐ ܕܝܢ ܩܕ ܟܕܝܪ̈ܢ ܗܡܫܐ ܗܘܝ ܨܦܝܝ ܓܘ ܓܓܠܐ ܕܠܫܢܐ. ܝܘܚ ܐܬܝܘ ܠܕܗܝ ܐܘܪܚܐ ܢܨܝܚܬܐ، ܒܚܝܠܐ ܕܐܠܗܐ ܚܙܝܬܘܢ ܠܗ ܐܢܝ ܡܕܪ̈ܫܝܬܐ ܡܢ ܩܘܪܒܐ، ܚܙܝܬܘܢ ܠܗ ܐܢܝ ܫܟܠ̈ܐ ܫܦܝܪ̈ܐ، ܩܕ ܒܘܫ ܗܘܐ ܠܗ ܨܠܡܢܝܬܐ ܒܣܝܡܐ ܩܐ ܕܐܗܐ ܥܡܠܝܬܐ ܘܐܗܐ ܝܘܠܦܢܐ. ܐܬܘܪ ܪܒܐ ܒܣܝܡ. ܘܚܕ ܬܪܝ ܚܒܪ̈ܢܐ ܩܐ ܐܬܘܪ̈ܝܐ ܕܪܘܣܝܐ ܘܩܐ ܟܠ ܐܬܘܪ̈ܝܐ ܐܢ ܟܕ ܦܟܘܪܐ ܝܢܐ website ܗܓܝܢܐ ܐܬܘܪܝܐ. ܐܢܐ ܐܬܝܢ ܪܘܣܝܐ ܝܪܚܐ ܕ2 ܡܢ ܕܗܝ ܫܢܬܐ. ܚܙܐ ܠܝ ܒܢܝ̈ ܐܘܡܬܢ، ܐܡܪܚ ܝܠܗ ܦܫܝܡܐ ܝܘܚ ܪܒܐ ܩܕ ܐܕܝܘܡ ܚܙܝܐ ܝܘܚ ܒܢܝ̈ ܐܘܡܬܐ ܕܝܢ ܒܘܪܒܙܐ ܓܘ ܕܘܢܝܐ، ܐܢ ܕܝܢܐ ܓܘ ܪܘܣܝܐ، ܐܢ ܕܝܢܐ ܓܘ ܝܘܪܘܦ، ܝܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܐܝܢܐ ܒܛܠܒܐ ܝܘܚ ܩܕ ܗܝ ܡܪܕܘܬܐ، ܗܘ ܠܫܢܐ ܕܐܒܗ̈ܬܢ، ܗܘ ܠܫܢܐ ܒܘܫ ܥܬܝܩܐ ܓܘ ܕܘܢܝܐ، ܠܫܢܐ ܐܬܘܪܝܐ، ܗܘ ܠܫܢܐ ܒܘܫ ܡܩܘܕܫܐ ܓܘ ܕܘܢܝܐ ܕܒܝܗ ܗܡܙܡ ܡܪܢ، ܗܡܫܐ ܐܝܟܐ ܕܗܘܚ ܓܪܓ ܚܡܚ ܠܗ. ܚܙܐ ܠܢ ܓܘ ܪܘܣܝܐ ܚܕ ܕܣܬܐ ܕܥܠܝܡ̈ܐ، ܚܙܐ ܠܢ ܐܢܫ̈ܐ ܣܒ̈ܐ ܗܡܙܘܡܐ ܝܢܐ ܒܕܐܘܐ ܠܫܢܐ، ܡܚܘܒܐ ܝܢܐ ܩܕ ܗܘ ܠܫܢܐ ܦܐܫ ܡܘܚܝܐ. ܩܐ ܒܘܬ ܗܕܐ ܒܘܫ ܙܘܕܐ ܒܛܠܒܐ ܝܘܚ ܡܢ ܗܓܝܢܐ ܐܬܘܪܝܐ ܩܕ ܡܪܘܚ ܠܗ ܦܪܣܬܐ ܕܝܗ ܓܘ ܕܐܗܐ ܓܓܠܐ ܩܕ ܗܡܫܐ ܐܝܟܐ ܕܝܘܚ ܓܪܓ ܠܫܢܐ ܕܓܢܢ، ܡܪܕܘܬܢ، ܥܝܕܢ، ܠܐ ܡܢܫܚ ܠܗ، ܡܢ ܣܒܒ ܚܝܠܐ ܕܒܪܢܫܐ، ܚܝܠܐ ܕܚܕ ܐܘܡܬܐ ܝܠܗ ܓܘ ܚܡܝܬܐ ܕܠܫܢܐ ܘܡܪܕܘܬܐ ܘܥܝܕܐ، ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܓܘ ܕܐܢܝ ܡܢܕܝܢ̈ܐ ܟܠܝܗܝ. ܛܠܒܐ ܝܘܚ ܩܕ ܓܗܐ ܕܐܬܐ ܪܘܣܝܐ ܒܘܫ ܚܙܚ ܥܠܝܡ̈ܐ ܗܡܙܘܡܐ ܒܠܫܢܐ ܐܬܘܪܝܐ. ܐܠܗܐ ܡܢܬܐ ܒܚܕܚ ܩܐ ܐܬܝܬܘܟܘܢ، ܐܠܗܐ ܡܙܝܕ ܠܘܟܘܢ، ܐܠܗܐ ܡܡܛܝ ܠܘܟܘܢ ܐܠ ܢܝܬܘܟܘܢ. ܒܣܝܡܐ ܪܒܐ ܩܬܘܟܘܢ، ܒܣܝܡܐ. ܐܕܝܐ ܪܒܝ ܦܪܝܕ ܝܥܩܘܒ، ܩܪܝܢܐ ܐܪܚܐ، ܐܬܝܚ ܓܘ ܚܕ ܡܕܪܫܬܐ ܕܐܬܘܪ̈ܝܐ، ܒܙܕܝܢ ܩܐ ܬܘܟܝ ܚܕ ܡܢ ܬܪܝ ܬܪܝ، ܚܕ ܡܕܪܫܬܐ ܕܐܬܘܪ̈ܝܐ ܝܠܗ. ܕܘܢܐ ܐܢܝ ܝܪ ܙܥܘܪ̈ܐ ܩܕ ܒܚܙܝܐ ܝܬܘܢ، ܟܠܝ ܝܢܐ ܐܬܘܪ̈ܝܐ، ܐܬܘܪ̈ܝܐ ܝܢܐ، ܝܠܘܦ̈ܐ ܝܢܐ ܡܕܪܫܬܐ ܕܐܬܘܪ̈ܝܐ. ܫܠܡܐ ܥܠܘܟܘܢ. ܕܐܟܝ ܝܬܘܢ؟ ܨܦܝܝ ܝܬܘܢ؟ ܚܕ ܫܠܡܐ ܕܪܝܡܘܢ ܩܐ ܚܬܘܬܘܟܘܢ، ܐܚܘܢܘܬܘܟܘܢ ܕܪܘܣܝܐ. ܗܘܝܬܘܢ ܒܣܝܡ̈ܐ. ܪܒܝ، ܐܡܪܘܟ ܐܢܝ ܡܘܕܝ ܫܟܠ̈ܐ ܝܢܐ؟ ܠܘܚ̈ܐ ܩܕܡܝ̈ܐ، те ученики, которые успевают. ܐܚܟܝ ܕܐܟܝ ܐܝܬ ܗܘܐ ܓܘ ܡܕܪܫܬܐ ܕܝܢ، ܐܢ ܩܕ ܓܙ ܒܩܪܝܐ ܝܢܐ، ܐܢ ܩܕ ܝܢܐ ܛܘܦܣܐ ܩܐ ܕܐܢܝ ܐܚܪ̈ܢܐ. ܗܐ، ܗܝ، ܐܠܗܐ ܢܛܪܢ، ܐܠܗܐ ܢܛܪܢ. ܐܗܐ ܝܠܗ ܚܕ ܟܠܣ ܕܣܕܪܐ ܩܕܡܝܐ ܕܐܟܝ ܬܘܢܝ ܠܗ ܪܒܝ ܦܪܝܕ ܝܥܩܘܒ. ܣܕܪܐ ܩܕܡܝܐ. ܐܗܐ ܣܕܪܐ ܩܕܡܝܐ، ܝܥܢܝ первый класс. ܐܚܢܢ ܐܬܘܪ̈ܝܐ ܕܪܘܣܝܐ ܝܘܚ. ܐܬܘܪ̈ܝܐ ܕܪܘܣܝܐ. ܐܗܐ. ܡܢܝܘܬܐ ܕܣܕܪܐ ܩܕܡܝܐ، ܝܥܢܝ математика первого класса. На первый класс арифметика. ܝܥܢܝ ܚܫܒܘܢܐ ܗܝ؟ ܐܠܗܐ ܢܛܪܘܟܘܢ. ܐܠܗܐ ܢܛܪܘܟܘܢ. ܗܐ، ܐܡܐ ܙܐ ܐܚܢܢ ܬܪܓܘܡܐ. ܒܚܙܝܐ ܝܬܘܢ ܓܡܝܥܐ ܣܘܪܬ ܕܝܢ ܒܝܠܦܐ ܝܢܐ ܟܠܗ ܦܝܙܝܩܐ، ܟܝܡܝܐ، ܡܬܡატܝܩܐ، ܐܢܬܘܡܝܐ، ܓܐܘܓܪܦܝܐ، ܟܠܗ ܒܠܫܢܐ ܕܝܢ. ܘܡܢ ܙܥܘܪ̈ܐ ܙܥܘܪ̈ܐ ܒܝܠܦܐ ܝܢܐ، ܚܪܬܐ ܒܩܪܝܐ ܝܢܐ ܒܝܬ ܨܘܒܐ ܒܠܫܢܐ ܕܝܢ، ܣܒܒ ܐܝܬܠܢ ܗܝܒܝ ܩܕ ܐܘܡܬܐ ܕܝܢ ܠܐ ܦܫܪܢܐ. ܗܘܝ ܒܣܝܡܐ، ܡܩܪܝܢܐ. ܫܡܘܟ ܡܘ ܝܠܗ؟ ܕܐܟܝ؟ ܐܠܗܐ ܢܛܪܘܟ، ܐܠܗܐ ܢܛܪܘܟ، ܐܠܗܐ ܢܛܪܘܟ. ܗܘܝܬܘܢ ܒܣܝܡ̈ܐ، ܐܠܗܐ ܢܛܪܘܟܘܢ، ܐܠܗܐ ܡܙܝܕ ܠܘܟܘܢ. ܗܕܟܐ ܐܝܬܠܢ ܗܝܒܝ ܐܚܢܢ ܓܘ ܪܘܣܝܐ ܐܢ 200 ܫܢ̈ܐ ܚܘܡܝܘܟ ܠܫܢܐ، ܐܢ ܠܐܟܐ ܓܘ ܐܬܪܐ ܡܢ ܗܕܟܐ ܙܥܘܪ̈ܐ، ܡܢ ܗܕܟܐ ܟܬܒ̈ܐ ܩܕ ܐܝܬܢ، ܗܝܒܝ ܐܝܬܠܢ ܩܕ ܡܠܬ ܠܐ ܦܫܪܢܐ. ܗܘܝܬܘܢ ܒܣܝܡ̈ܐ، ܒܣܝܡ̈ܐ. ܥܣܟܪ̈ܘܬܐ ܘܪ̈ܟܘܒܐ ܘܝܢܕܩܠܐ ܐܬܐ ܠܗ ܥܠ ܐܙܪܒܝܓܢ. ܟܡܐ ܫܢ̈ܐ ܬܡܐ. ܐܚܢܢ ܝܘܚ ܐܬܘܪ̈ܝܐ ܕܪܘܣܝܐ، ܟܪܣܢܘܕܪ، ܐܬܝܐ ܝܘܚ ܠܐܟܐ ܐܪܚܐ، ܘܐܡܪܢ ܕܘܪܐ ܚܙܚ ܠܡܕܪܫܐ، ܐܝܬܠܢ ܚܕ ܐܢܐ website ܗܓܝܢܐ ܐܬܘܪܝܐ، ܡܚܒܪܢܝ ܩܐ ܟܠ ܕܘܢܝܐ، ܕܐܟܝ ܝܢܐ ܐܬܘܪ̈ܝܐ ܕܥܝܪܩ، ܐܬܘܪ̈ܝܐ ܕܕܗܘܟ، ܒܩܪܝܐ ܡܕܪܫܬܐ، ܩܐ ܕܐܢܐ ܐܡܪܢ ܣܬܘܚ. ܚܕܟܡܐ ܒܣ ܗܩܝܬܘܢ ܐܚܬܘܢ ܪܒܝ، ܫܡܘܟܘܢ ܕܐܟܝ ܒܣ ܘܠܐ؟ ܐܠܦ ܒܫܝܢܐ ܝܢܐ. ܐܢܐ ܪܒܝܬܐ ܫܡܝܪܢ ܪܘܒܝܢ، ܡܕܪܫܬܐ ܕܐܟܕ ܣܘܪܝܝܬܐ. ܡܩܪܐ ܠܫܢܐ ܣܘܪܝܝܐ، ܣܕܪܐ ܩܕܡܝܐ ܘܣܕܪܐ ܬܪܝܢܐ. ܐܗܐ، ܣܕܪܐ ܩܕܡܝܐ، ܣܕܪܐ ܬܪܝܢܐ. ܐܕܝܐ ܕܪܣܐ ܕܡܘ ܝܠܗ ܐܕܝܘܡ؟ ܐܕܝܐ ܠܫܢܐ ܣܘܪܝܝܐ ܡܩܪܘܝܐ، ܕܥܒܕܚ ܠܗ مراجعة ܒܝܬ ܩܕܡܝܐ، ܚܕ ܝܪܚܐ ܘܚܪܬܐ ܡܪܫ ܩܪܝܢܐ ܣܘܪܝܝܐ ܣܕܪܐ ܬܪܝܢܐ. ܩܪܐ ܠܗ ܢܝܢܘܐ، ܩܪܐ ܠܗ ܢܝܢܘܐ. ܩܪܐ ܩܠܐ ܩܘܝܢܐ، ܩܠܐ ܒܪܐ. ܗܘܝܬܘܢ ܒܣܝܡ̈ܐ، ܗܘܝܬܘܢ ܒܣܝܡ̈ܐ، ܒܣܡܐ ܓܢܘܟܘܢ، ܐܠܗܐ ܢܛܪܘܟܘܢ، ܐܝܩܪܐ ܩܬܘܟܘܢ. ܝܘܡܐ ܗܘ ܝܘܡܐ ܗܘܝܢܝ، ܗܘܝܬܘܢ ܓܘܪܘܣܐ، ܬܟܪܝܬܘܢ ܕܐܟܝ ܩܐ ܕܝܘܟܘܢ ܡܘܠܦܢܐ، ܐܚܬܘܢ ܡܠܦܝܬܘܢ ܩܐ ܡܢ ܒܬܪܘܟܘܢ ܐܬܝܢܐ. ܗܘܝܬܘܢ ܪ̈ܒܝܐ، ܗܘܝܬܘܢ ܕܟܬܘܪ̈ܐ، ܗܘܝܬܘܢ ܐܘܡܬܢܝ̈ܐ ܡܢܗܘܡܢ̈ܐ، ܩܕ ܟܠܗ ܐܘܡܬܐ ܚܕܝܐ ܒܝܘܟܘܢ. ܐܠܗܐ ܡܡܛܝ ܠܘܟܘܢ ܠܢܝܬܘܟܘܢ.